ເບິ່ງແດ່ພີ່ນ້ອງ ຜູ້ໃດມານັ່ງກິນເຂົ້າຢູ່ນະ. ແຊບຢູ່ບໍ່ຍາຍ? ມາສັນເຂົ້າຢູ່ບ້ານຈ້າ ໜີມາແຕ່ວັດ. ໜີຫຼືສິກ? ສິກມື້ເຊົ້ານີ້ພີ່ນ້ອງ ບໍ່ມີຜູ້ໃດໄປເອົາ ລາວກໍເລີຍມານຳອີຕານ. ມານຳໃຜ? ພໍ່ແມ່ປີ້ງເດ້. ເອີ ບໍ່ມີໃຜໄປເອົາພີ່. ຜົມບໍ່ໄດ້ຖືໂທລະສັບໄປ. ບໍ່ໄດ້ຖືຫຍັງໄປ ແລ້ວມານຳອັນເຂົາເຈົ້າ. ພໍ່ໃຫຍ່ປີ້ງ ລາວໄປແຜ່. ລາວໄປຫຍັງ? ລາວໄປນິມົນອັນພະ ມາວັດ ມາເປີດງານທາງ. ໄປແຜ່ອັນພະມາເປີດງານ. ສັງຄະທານນີ້ ມື້ເປີດງານທີ່ທາງ. ສັງຄະທານບ້ານເຮົາ. ຊິຈອດຢູ່ໃນນານະຫວາ? ເຂົາບອກວ່າລົດແຫ່ນະຊິມາຕັ້ງຢູ່ໃນເຮືອນເຈົ້າ. ແຫ່ລົງໄປ. ຊິບໍ່ໄດ້ໄປນຳເຂົາດອກ. ເປັນຈັ່ງໃດ ໄປຈັກເຈົ້າ ຈະບວດຈັກມື້ແລ້ວ? 9 10 ມື້. 10 ມື້ ເປັນຈັ່ງໃດ? ໄດ້ເກົ້າມື້. ໂອ້ຍ ເປັນຮຸນຫວຍ. ເລື່ອງບໍ່ດີນີ້ ເຈົ້າຍັງໜັກຫົວໜັກຫາງຢູ່. ແຕ່ຢູ່ພຸ້ນນະ ໄຄແນ່ ເພາະວ່າມັນຕື່ນມາຄ່ຳມາ ມັນກໍບໍ່ໄດ້ມີໜ້າທີ່ຫຍັງ ຕ້ອງຕື່ນມາຊິເຮັດຫຍັງ ຊິຖ່າຍຄລິບຫຍັງ ອັນນີ້ຄືບໍ່ມີຫຍັງ. ຕື່ນມາຄືຕຽມພາເຂົ້າ ເພນສັນເທົ່ານັ້ນ. ເຮົາບໍ່ໄດ້ຄິດ. ຄ່ຳມາແມ່ນໜ້າທີ່ມັນຄືສວດມົນ ທຳພາເຢັນ ທຳພາເຊົ້າ ແຄ່ນັ້ນ. ນີ້ຄືອອກມາມື້ນີ້ກໍເປັນຈັ່ງໃດ ພຸດງຸດຫງິດງຸດຫງິດ ເປັນຮຸນຫວຍຈັ່ງໃດ. ຄິດແລ້ວເຮີ້ຍ ແຕ່ລະມື້ຊິໄປຖ່າຍຄລິບຫຍັງ. ຄວາມຮູ້ສຶກກໍຄົນລະຢ່າງເລີຍກັບຢູ່ວັດຫັ້ນນະ ຄວາມຮູ້ສຶກຄົນລະຢ່າງ. ຖ້າເປັນຜູ້ຊາຍແຂນຫົວ ຍັງລົມໆ ເລື່ອງຍັງເປັນວິນໆ ຢູ່. ຍັງວິນບໍ່? ຍັງລືມສະລຳຢູ່ບໍ່? ແບບເຄື່ອນຍ້າຍ ເຄື່ອນໄຫວແຮງໆ ວິນ. ຮູ້ສຶກມັນໜັກ. ຍັງເຫິງເພື່ອຊິເຊົາປົກກະຕິຫຼາຍ. ຊື່ອັນນ້ຳ ກໍລົງໆ ລືມໆ ນັ້ນ ກິນນຳ ລົງໆ ລືມໆ. ຕອກບົນຕິ ເຮົາຫົດກົກໄມ້ ຢ່າປິດເດ້. ເພື່ອຊິເຂົ້າທີ່ເນາະ. ຢ່າງເຊັ່ນເວົ້າກັບໝູ່ນີ້ ຮູ້ຈັກເບິດ ໝູ່ນີ້ຮູ້ຈັກ ແຕ່ລະເທື່ອມັນເປັນຊ່ວງເດ້ ລາງເທື່ອເວົ້າເຂົ້າມາແລ້ວໄປຫັ້ນ ກັບມາບັດ ເອົາ ຜູ້ໃດມານີ້ ປະມານນີ້ແໝ ເຂົາມາແຕ່ເຫິງ. ມັນຫຼົງລືມ. ປົກກະຕິເຈົ້າກໍຫຼົງລືມຢູ່ແລ້ວ ຂະໜາດລາວເວົ້າຍັງເພື່ອແຊກຄຳໜຶ່ງເດ້ ລາວເວົ້າລັວໆ. ລາງເທື່ອເວົ້າໄປວົນມານະ ວົກວົນ ເວົ້າກັບໄປກັບມາຢູ່ອັນກັບເກົ່າໆ ເດີມໆ. ຄັນພໍໄປບວດດູໆ ຢູ່ ມາລະອອກມາໃຫ້ເຈົ້າຫຸ່ນດີ. ຈ່ອຍລົງເນາະ. ເອີ ນາງກໍບໍ່ຢາກມີຂີ້ຜົ້ງເດ້ ຫາຍຢູ່. ຄົງບໍ່ໄດ້ກິນເຂົ້າ ຄົງບໍ່ໄດ້ກິນເຂົ້າແລງເນາະ. ຢູ່ພີ້ກິນເຂົ້າເດີ. ຈ່ອຍລົງຫຼາຍເຕີບຢູ່ ເຂົ້າແລງບໍ່ໄດ້ກິນເດ້ພີ່ນ້ອງ ກິນແຕ່ເຂົ້າເຊົ້າກັບເຂົ້າທ່ຽງ. ແປັບດຽວພວກເກົ້າມື້ແປັບດຽວ. ຫຼາຍຄົນກໍວ່າເນາະ ຢ່າງໝູ່ນະ ໝູ່ເຂົາວ່າ ໝູ່ມຶງບໍ່ຢູ່ຮອດ ບໍ່ຮອດສາມມື້ດອກ ເຂົາວ່າ ປາໄປເກົ້າມື້ເດີ. ຢູ່ໄດ້ເນາະ. ແຕ່ວ່າຄົນທີ່ເຂົາເຄີຍໄປບວດຫັ້ນນະ. ແມ່ນ. ແລ້ວເຂົາວ່າເຮົານະໄປຢູ່ບໍ່ໄດ້ດອກ ຊິຮອດເກົ້າມື້ ສາມມື້ນັ້ນ ເຮົາໄປຮອດເກົ້າມື້. ແຕ່ເດີມທີກະ ແຕ່ແລກກະທີ່ວ່າຊິໄປບວດສັກອາທິດໜຶ່ງ ໄປກໍບໍ່ໄດ້ຫຍັງດອກພີ່ນ້ອງ ຕ່າງໄປພັກຜ່ອນ. ເລື່ອງຂອງເລື່ອງນັ້ນ ໂທລະສັບຊິຫຼິ້ນເຟສຫຼິ້ນຫຍັງນີ້ກໍບໍ່ໄດ້ຖືໄປພີ່ນ້ອງ ຖືໄປແຕ່ເຄື່ອງຊິປຸກເຕືອນຍາມມື້ເຊົ້າ. ນາງບໍ່ໄດ້ຮູ້ເລື່ອງໃດນີ້ນະ ຜູ້ໃດແຊັດມາຫາຫຍັງກໍບໍ່ຮູ້ ນາງກໍມາເປີດມື້ນີ້ນະ ຍາວຢຽດເລີຍ. ເຮົາຈະເປີດໂທລະສັບໄວ້ແຕ່ລະມື້ນະ ສຽງປຸກໃນຫ້ອງຈ້ະ. ແມ່ນບໍ່? ເອີ ດັງໆໆໆ ຢູ່ເອົາແລ້ວ. ຈົນແບັດເບິດ. ເອີ ຈົນແບັດເບິດ. ດັງຢູ່ຄູ່ມື້. ບໍ່ປິດ. ລືມປິດເຄື່ອງໄວ້. ອຳມາລາມາແລ້ວພີ່ນ້ອງ ຫາຍໄປ 10 ມື້ ກັບມາສູ່ທາງໂລກຄືເກົ່າ. ມາຕໍ່ສູ້ຄືເກົ່າ ບໍ່ຮູ້ມາຮອບນີ້ຊິບ້າຄືຈັ່ງໃດ. ແຕ່ທີ່ແນ່ໆ ນີ້ຄືຫຼົງແລ້ວ. ຍັງບ້າຫຼາຍກວ່າຢູ່ ເວົ້າວົກໄປວົນມາ. ວົກວົນແໝ. ເຂົາເຈົ້າວ່າ ບອກວ່າມັນສົ່ງຜົນໄລຍະຍາວເດ້. ເພື່ອຊິເຊົາຕ້ອງໃຊ້ເວລາ ບາງທີຄ່ອຍໆ ຄ່ອຍໆ ອັນ ນັ້ນ ຊິຫຼົງລືມເທົ່ານັ້ນ ຂອງຄົນລະຍາວໆ. ຕອນອຸບັດຕິເຫດໃໝ່ໆນະ ທີ່ເຮັດຜິດນັ້ນ ມັນກໍຊິເບີໄປນັ້ນນະ. ບຸນນາຍປັງເດ້ ໄປກິນເບຍນຳເຂົາ ກິນກໍບໍ່ໄດ້ກິນຫຼາຍດອກ ກິນໜ້ອຍໜຶ່ງ ແຕ່ເມົານະຍິ່ງກວ່າ. ສະໝອງເຮົາມັນບໍ່ຄືເກົ່າແລ້ວ. ເຈົ້າໄປກິນແຮງໜັກກວ່າເກົ່າ. ໄປກິນແລ້ວກໍໄປເລີຍ. ມຶງກໍບໍ່ໄດ້ວ່າກິນ ມຶງກໍກິນໜ້ອຍດຽວໜຶ່ງ ແຕ່ມຶງກໍໄປແຫຼະ. ແບບວ່າສະໝອງ ບໍ່ ສະໝອງຍັງອັນນັ້ນເດ້ ມັນມີຫຍັງໜ້ອຍໜຶ່ງແລ້ວມັນກໍຢາກ ມີເຂົ້າມາກິນເຂົ້າເລີຍ ກໍໄດ້ໜຶ້ງເຂົ້າ ໜຶ້ງເຂົ້າກໍ ມາລະຜູ້ໃຫຍ່ ຍາຍມາສ້າງ ເພິ່ນນອນບ້ານນີ້ພີ່ນ້ອງ ມາລະ ຫິວເຂົ້າໄດ້ນະ ຈັ່ງມາ. ອັນນີ້ກໍຖ້າໄດ້ກິນເຂົ້າເພນເອງ ເພາະວ່າສັນເຂົ້າເຊົ້າແລ້ວກໍມາ ສັນເຂົ້າພາບເຊົ້າຢູ່ວັດແລ້ວກໍມາ ສັນເຂົ້າເຊົ້າ ກໍຊິໄປຖ້າໄປວັນກໍ ເພິ່ນຕອນແລກກໍວ່າວັນຈະໄປຮັບ ແລ້ວບັດນີ້ພໍ່ໃຫຍ່ນີ້ເພິ່ນໄປ ເພິ່ນວ່າເຮືອນຍາຍລວຍນະ ເຂົາອັນສັງຄະທານ ກໍເລີຍໄດ້ມານຳລາວ ຄິດວ່າບໍ່ມີຜູ້ໃດໄປເອົາແລ້ວ ຕອນແລກນັ້ນ ກໍເລີຍນັ່ງລົດມໍໄຊມານຳລາວ. ມາຮອດເຮືອນເຫັນແຕ່ຍາຍບຸນນັ່ງໂຄໂລຢູ່. ອ້າວ ເດັກນ້ອຍໃຈຄືງຽບ ເວລາໂຮກັນເຂົ້າມາເບິດ. ເວລາລາວໄປບວດ ລາວບໍ່ໄດ້ຖືໂທລະສັບໄປເດ້ພີ່ນ້ອງ ບໍ່ໄດ້ຖືຫຍັງໄປ. ໄປຊິແຊັດຫາຫຼືໂທຫາກໍບໍ່ຮູ້ເລື່ອງເດີ ເພາະວ່ານາງບໍ່ຢາກຫຍຸ້ງນະ ປວດຫົວນະ ແຄ່ເລື່ອງເຈົ້າຂອງ ມັກເລື່ອງຂອງເລື່ອງ ມັກເອົາເລື່ອງຜູ້ອື່ນມາຄິດ. ເລື່ອງຂອງເຈົ້າຂອງກໍພໍແຮງນະ. ເລື່ອງຂອງເຈົ້າຂອງກໍພໍແຮງ. ໄຄດອກພີ່ນ້ອງ ບວດໄດ້ຕັ້ງ 9 ມື້ພຸ້ນ ສະຫງົບຈິດສະຫງົບໃຈໄດ້ຢູ່ ລົງ 9 ມື້ເສີຍ. ຕອນແລກວ່າຈັ່ງໃດກໍວ່າຊິ 7 ມື້ ແມ່ວ່າ 9 9 10 ມື້ນີ້ ມື້ທີ 10 ສິກ. ວັນທີ 10 ສິກ. ຖ້າກິນເຂົ້າຈັກໜ້ອຍແມ່. ເດີນມີສີ່ສາມອົງ. ຄົນບ້ານເຮົາກໍມີບໍ່? ສຶກໄປແລ້ວ ບ້ານນັ້ນມັນຫຼົງສຶກແລ້ວ. ບ້ານດົງກໍສິກນະ. ບວດຕັ້ງ 9 ມື້ ເຮົາວ່າເຫິງເຕີບຢູ່ເດ້. ຍາຍທີ່ເປັນໝໍນວດເດ້. ກັບເຂົ້າກໍຍັງຫຼາຍຢູ່ພີ່ນ້ອງ ຕົ້ມໄກ່ກັບລາບໝູໃນຍັງຢູ່. ຍັງບໍ່? ຍັງຢູ່ເດ້. ເຂົາມາກິນແລ້ວເບິດ. ໃນລາບໝູຫຼາຍ ລາບໝູກໍເຫຼືອ ຕົ້ມໄກ່ກໍເຫຼືອພີ່ນ້ອງ ແຕ່ວ່າແບ່ງຍາດພີ່ນ້ອງເມືອກິນແລ້ວ. ຄົນຫຼາຍຢູ່ມື້ເຊົ້າ. ຊິວ່າຫຼາຍຫຼືບໍ່ຫຼາຍ ຫຼາຍຫັ້ນແຫຼະ ແບບວ່າສະເພາະຍາດພີ່ນ້ອງເຮົາກໍເກືອບ 30 ແລ້ວເດ້. ບາດນີ້ແຂກຄົນມາກໍ 10 ກວ່າຄົນ 20 ຄົນອີກເດ້. ຜູ້ເຖົ້າແມ່ນບໍ່? ແມ່ນ ຜູ້ເຖົ້າເຂດບ້ານໃນບ້ານນີ້ແຫຼະ ບ້ານໃກ້ເຮືອນຄຽງລົງໄປ ລວມຄົນກໍຊິປະມານນັ້ນ 50 ປາຍ 60 ເພາະຍາດພີ່ນ້ອງເຮົາກໍ 30. ນີ້ມັນຍັງພໍມາຈັກອົງ? ແປດ. ໂອ້ ແປດຄົນ ຂາດແຕ່ໄກ່ບໍ່? ແມ່ນ ຊື້ໄກ່ ເຮົາຊື້ໄກ່ມາຈ້າງເຂົາຄົວໃຫ້. ເຮົາວ່າຊິບໍ່ເບິດຫຼາຍ ຊື້ແນວນີ້ນະ ນີ້ເບິດຫຼາຍ. ນັ້ນແຮງຫຼາຍ ຊື້ຊີ້ນ ຊື້ນັ້ນ ເຂົ້າປຸ້ນຫຍັງມັນບໍ່ເປືອງ. ແມ່ນ. ຖ້າເຮົາເຮັດເປັນເຂົ້າປຸ້ນນຳ ເປືອງໄດ້ກິນ. ເປືອງພີ່ນ້ອງ ເບິດຫຼາຍ ເບິດຫຼາຍກວ່າເຮົາໄປຊື້ງົວມາອີກ. ງົວຕົວໜຶ່ງກໍຈຸກເລີຍ ກໍຈົບ ຄືໄງ ອັນນີ້ເຮົາຊື້ ຄືອັນແຈກຢ່າງນີ້ຢ່າງລະໜ້ອຍ ມັນຫຼາຍ. ແມ່ນ ແວ່ມານະ ຕອນແລກນະຊື້ໄກ່ນະ ອັນ 10 ໂຕ ບໍ່ພໍ ຄິດວ່າ ເພາະວ່າຊຸມເຮົາກິນຕອນທ່ຽງອີກເດ້ ຊ່ອຍກັນເຮັດກັບເຂົ້ານະ ຍາດພີ່ນ້ອງເຮົາກໍລ້ຽງກັນອີກ ລ້ຽງຕອນທ່ຽງ ໄກ່ກໍເບິດໄປອີກ ຊື້ຕື່ມອີກ 5 ໂຕ ເປັນ 15 ຊື້ອີກ 15 ກິນເຂົ້າແລງອີກ ຊື້ປານິນມາອີກ ມາກິນເຂົ້າແລງຊຸມກັນອີກ ມື້ວານນີ້ເບິດຫຼາຍອີກ. ບວກລົບຄູນຫານບໍ່ໄດ້ຫຼາຍ. ແມ່ນ ລ້ຽງຜູ້ມາຊ່ອຍງານມື້ວານເດ້ພີ່ນ້ອງ ກໍເບິດຫຼາຍ ລວມແລ້ວເບິດຫຼາຍພັນຢູ່. ກໍຕ່າງເຮັດໃຫ້ມັນແລ້ວເນາະ. ມີອີ່ຫຍັງກໍໄດ້. ແມ່ນ. ຄາໃຈກໍ ມັນແລ້ວ ຄາໃຈ. ມັນແລ້ວແລ້ວກໍສະບາຍໃຈບາດ. ຖືວ່າແລ້ວແລ້ວພີ່ນ້ອງບາດນີ້ເນາະ ສະບາຍໃຈສຸກໃຈແລ້ວບາດນີ້. ພໍດີກໍຊິເຂົ້າມາຢູ່ບ້ານພີ້ແລ້ວ. ຮະ? ເມືອຫຍັງລາວແຫຼະ ເມືອໜຶ້ງເຂົ້າຫຼືຫຍັງ ຕຽມຊິໜຶ້ງເຂົ້າ ເມືອວຽກ ຫຼືຊິຂຶ້ນອຸດົມໄຊບໍ່? ຜົວຂຶ້ນອຸດົມໄຊ. ໂອ້ໂຫ. ມາລາໄປ 9 ມື້ ເຫິງເຕີບເດ້ພີ່ນ້ອງ ບອກວ່າເຫິງຢູ່ເດ້. ສຳລັບຄົນບວດກໍຄືວ່າບໍ່ເຫິງນະ ເພາະວ່າບໍ່ມີແນວກົດດັນເດ້. ຖ້າເຮົາຢູ່ຫຼາຍຄົນແບບວຸ່ນວາຍກໍຊິເຖິງຢູ່ເນາະ. ຕື່ນມາແຕ່ລະມື້ເຮັດຫຍັງຄະ? ມັນມີແນວສະບາຍໃຈ ກໍເລີຍບໍ່ ຕື່ນມາແຕ່ລະມື້ກໍໜ້າທີ່ກໍບໍ່ໄດ້ເຮັດຫຍັງ ທຳວັດເຊົ້າ ທຳວັດເຢັນ. ຕື່ນມາເຊົ້າ ສ່ວນມາກກໍມັນບໍ່ມີແມ່ອອກຄຳນະຢູ່ຫັ້ນເນາະ. ມັນບໍ່ມີຊາວບ້ານລົງໄປຈັງຫັນ ມີກໍສ່ວນໜ້ອຍ. ເຮັດເອງ. ມີກະດຳຄົນ. ມັນເປັນວັດປ່າເດ້. ມີແຕ່ຕື່ນມາຄືໜຶ້ງເຂົ້າ ຕຽມກັບເຂົ້າ. ຕຽມເຂົ້າອັນໃຫ້ຍາພໍ່ເນາະ. ຕຽມເຂົ້າຈັງຫັນ ແລ້ວກະຕຽມເພນແຄ່ນັ້ນລະ. ລາງມື້ຊ່ວງວ່າງອັນຕາອີຕົນຢູ່ໃນຈົວກະ ຊ່ວງວ່າງບຸນເພິ່ນອິນ ເພິ່ນໄປບິນພະບາດມານະ ຈົວນະ ເຂົ້າກ້ອນໜຶ່ງກໍບໍ່ໄດ້. ບຸນຫີນນະ. ເອີ ມື້ບຸນນັ້ນແຫຼະ ເພາະວ່າມື້ບຸນເຂົາເດ້ເນາະ ເຂົາຄ້າມ່ວນຄ້າຫຍັງຫັ້ນເດ້. ແລ້ວໄປບິນບາດ. ບິນບາດແລ້ວກໍບໍ່ໄດ້ນະ ບໍ່ມີໃຜຢູ່ເນາະ. ບາງມື້ກໍບໍ່ໄດ້ເຂົ້າຈັກກ້ອນ ໃນຈົວນະກໍບໍ່ໄດ້ເຂົ້າມາດີໃດ. ເຂົາໄປບຸນ ເຂົາຄ້າມ່ວນເດ້ເນາະ. ເອີ ເຂົາມ່ວນ. ຜູ້ເຖົ້າກໍພາຄ້າມ່ວນ ມື້ແລກກໍລຳເລື່ອງເລີຍ ຜູ້ເຖົ້າຊອດແຈ້ງ. ເຂົາກໍນອນໄປເລີຍເນາະ ບໍ່ໄດ້ສົນນຳພະນຳເນນແລ້ວບາດນີ້. ເຂົາເບິ່ງໝໍລຳເລື່ອງຈົນແຈ້ງມາຈັ່ງຊີ້ ເຂົາກໍຫຼັບແລ້ວພີ່ນ້ອງ. ມາເຮືອນແລ້ວກໍພະບິນບາດກໍບໍ່ມີໃຜເອົາມາປ້ອນບາດແລ້ວເນາະ. ອັນກໍຊິໄດ້ໄປຍ່າງເລາະບ້ານບ່າວອອຍກໍຕອນບວດພີ່ນ້ອງເອີຍ. ບິນບາດແມ່ນບໍ່? ເອີ ຊິໄດ້ຮູ້ ຊິໄດ້ເຫັນກໍຕອນບວດນີ້ແຫຼະ. ຍ່າງເລາະ. ປົກກະຕິກໍບໍ່ເຄີຍໄປເລາະ ມີແຕ່ຂັບລົດຜ່າກາງຊື່. ເພິ່ນໄປຈອດລົດຢູ່ວັດ ແລ້ວເພິ່ນພາຍ່າງແຕ່ວັດອ້ອມຂຶ້ນຮອດເໜືອແມ່ນບໍ່? ອ້ອມໄປອ້ອມມາຮອດ. ບອຍບວດຕອນແມ່ເສຍກະໄດ້ອ້ອມໜຶ່ງເຮືອນ ໄດ້ອ້ອມໝູ່ບ້ານ ຍ່າງອ້ອມໝູ່ບ້ານ. ເຮົາໄປບວດນະ ຕອນນັ້ນບວດໃໝ່ໆ ບໍ່ເຄີຍຫົວໂລ້ນເນາະ ຍາມໜາວ ປາດ ໜາວຂະໜາດ ເຢັນຫົວຈ່ອຍໆ ກັບປົດເກີບຍ່າງອັນນີ້ມາລະ ຈະປົດເກີບຍ່າງໃສ່ບິນບາດ ເຈັບຕີນຂະໜາດໃດ. ຍ່າງຊ້າກວ່າໝູ່. ເຈັບຕີນ. ຍ່າງຊ້າກວ່າໝູ່. ບວດບໍ່ທຳມະດານະ ຍ່າງເຈັບຕີນຂະໜາດ. ໄປແລກໆ ຢາກອາຍເນາະ. ໂອ້ຍ ຢ້ານເຂົາສົງໄສ ເຂົາຊິວ່າແມ່ຂາວກະເທີຍກໍມີ ຢ້ານເຂົາສົງໄສ. ແມ່ຂາວ. ແຕ່ເອີຍ ສ່ວນມາກກໍມີແຕ່ຄົນເຂົາຮູ້ຈັກ ໂອ້ ເຈ້ອຳມາລາ ເຂົາວ່າ ມາບວດແຕ່ເຫິງແລ້ວບໍ ສ່ວນມາກເຂົາກໍຖາມເດ້. ກໍຢາກອາຍເຂົາ. ໄຄຢູ່ດອກພີ່ນ້ອງ ໄດ້ 9 ມື້ເນາະ ຈິດໃຈກໍສະຫງົບຂຶ້ນຫຼາຍກວ່າເກົ່າ ກັບໄປພັກສະໝອງ ບໍ່ຕ້ອງຄິດນຳຫຍັງ. ຄືຍັງຫຼົງໆລືມໆເນີ້ຍ ມັນຊິແກ້ບັນຫາຕົວນີ້ໄດ້ຈັ່ງໃດ? ມັນຕ້ອງໃຊ້ເວລາ ຫາກິນແນວແຕ່ບຳລຸງສະໝອງ ມັນຈັ່ງບໍ່ຫຼົງໆລືມໆ ຈັ່ງບໍ່ເປັນປະສາດ. ລອງສັງເກດຫຼາຍເທື່ອແລ້ວ ເວລາອາບນ້ຳ ເຄີຍບໍ່? ອາບນ້ຳແລ້ວ ອາບນ້ຳອີ່ຫຍັງຮຽບຮ້ອຍແລ້ວ ເວລາເຮົາໄປໃສ່ເສື້ອຜ້ານະ ເອົ້າ ຄືຈັ່ງວ່າ ຫຼາຍເທື່ອໄດ໋ນີ້ ແບບເຮົາອາບເພີນໆນັ້ນເດ້ ເຮົາຊຸກສະບູແປງຟັນແລ້ວ ພໍໃສ່ເສື້ອ ເອົ້າ ຮຸກສະບູແລ້ວບໍ ຫຍັງປະມານນີ້ແຫຼະ ສົງໄສຕົວເອງນະ ແລ້ວກັບມາຮຸກອີກ ວົກວນໄປວຽນມານະ ເລື່ອງເກົ່າໆນະແມ ມັກມາເຮັດຊ້ຳນະແມ. ເລີ່ມຊິເປັນປະສາດ. ມັນບໍ່ໄວ້ໃຈເລື່ອງເກົ່າໆນະ. ເອີ ເອີ້ນວ່າວົນໄປວຽນມາ ເປັນປະສາດ. ເປັນປະສາດ ຊິວ່າແລ້ວກໍວົນໄປວຽນມາ ວົກວົນ. ຈັກໜ້ອຍບໍ່ກິນເຂົ້າແລ້ວກໍຍັງວ່າບໍ່ກິນເຂົ້າອີກນະ. ນັ້ນແຫຼະ ມັນຊິປະມານນັ້ນແລ້ວ. ເຮັດດ້ານພໍ່ເຖົ້າອັນນ້າບ່າວບອຍແຫຼະພີ່ນ້ອງ ແບບລາວເປັນປະສາດຫັ້ນນະ ລູກຫຼານອັນແນວພາເຂົ້າມາໃຫ້ກິນ ກິນແລ້ວນະ ເພາະວ່າບໍ່ໄດ້ກິນເຂົ້າ ເວົ້າວ່າຄຽດລູກຄຽດຫຼານ ບໍ່ເອົາເຂົ້າມາໃຫ້ກິນ ຢ້ານມັນເປັນອັນ ແຕ່ກິນແລ້ວລະ ລືມ ຫຼົງລືມ. ໂອ້ຍ ໄຄດອກ ເນາະ ເຂົາວ່າຄົນ ເຂົາເອີ້ນວ່າສະໝອງຍັງອັນນັ້ນຢູ່ ມັນກະທົບກະເທືອນແຮງເນາະ ຈົນສະຫຼົບຄາທີ່ເຮີ້ຍ. ໄຄຢູ່ ຍັງຈື່ຍັງໄດ້ຢູ່. ດີເນາະ ຍັງຈື່ຄົນໄດ້ ດີແລ້ວບໍ່ຍັງຄືນນີ້ເນາະ. ໄຄຢູ່ບໍ່ເປັນຜີບ້າ ປາເປື່ອຍຫຍັງເລາະຢູ່. ຕາຍເກືອບເປັນຊົ່ວໂມງເນາະ ຊິວ່າແລ້ວກະ ຕາຍຄືນມີທີ່ໄໜ ຫ້າຫົກເຈັດເທື່ອແຫຼະ. ຄິດວ່າຊິບໍ່ລອດແລ້ວພີ່ນ້ອງ ເອີຍ ສ່ວນມາກກໍຍັງມາກ ຜູ້ໜຶ່ງນະກໍສອງສາມເທື່ອເນາະ. ເຂົາເຄີຍຕາຍຄືນນັ້ນນີ້ ອັນນີ້ປາໄປຫົກເຈັດເທື່ອ ເຈັດເທື່ອນີ້. ລະວັງເດ້ ແມວເກົ້າຊີວິດ ຈະຮອດຊີວິດທີເກົ້າ ໃສ່ມີສະຕິເດ້ບັດນີ້. ບາດມັນຊິເປັນນະນາ. ບໍ່ໄດ້ຍາກເນາະ. ຕໍ່ໃຫ້ມັນ ວູບບາດດຽວແລ້ວກໍລຽບຮ້ອຍແລ້ວແຫຼະ. ເຮົາບໍ່ໄປຕຳເຂົາ ເຂົາກໍບໍ່ຕຳເຮົາ. ນັ້ນແຫຼະພີ່ນ້ອງເນາະ ລາວອັນສິກອອກມາແລ້ວພີ່ນ້ອງ ສຶກອອກມາແລ້ວ ແມ່ຊີອຳມາລາ ໄດ້ເກົ້າມື້. ຊິບ້າຫຼືຊິດີ. ຊິບ້າຫຼືຊິດີກໍຕິດຕາມຕອນຕໍ່ໄປເດີພີ່ນ້ອງເນາະ. ຄລິບນີ້ກໍຊິໄດ້ຂໍເກັບພາບບັນຍາກາດສ່ຳນີ້ເດີເນາະ. ໄປແລ້ວ ສະບາຍດີ. ອອກມາຫາເງິນຫາທອງ. ເພິ່ນເລີ່ມຖ່າຍຄລິບແລ້ວພີ່ນ້ອງບັດນີ້. ເຂົ້າໄປວັດກໍບໍ່ໄດ້ປ່ອຍວາງ. ໂອ້ ຍັງຢາກຫາເງິນຕໍ່ ຍັງຢາກຊື້ເລກ. ມານີ້ກໍໝາບອກມື້ເຊົ້ານີ້ ໝາອີດຳນັ້ນ ມັນຄາບນະ 063 ກັບ 214. ອັນ ມີສິ່ງດຽວພີ່ນ້ອງທີ່ລາວບໍ່ລືມນະ ຄືເລກ. ເລື່ອງຊື້ເລກນີ້ບໍ່ມີມື້ລືມ ຈັ່ງໃດກໍລືມບໍ່ໄດ້ ຈຳດີຂະໜາດ. ບໍ່ໄດ້ຖືກມາດົນເລີຍ. ນັ້ນ. ເອົາ ເລກໄທ ໝູ່ເລກໄທນະເດ້ ມັນອອກ 32 ນະ ທະບຽນລົດນະຫະ ທະບຽນມໍໄຊນັ້ນເດ້. 32. ບາດນີ້ນາງຊີກໍຖືກ ມື້ນັ້ນເພິ່ນໄປ ມື້ເລກອອກຫັ້ນແຫຼະ ໝາມັນຄາບກົ້ນນາງ ນາງລະໃສ່ສົ້ງກາລິງນະ ນາງຊື້ເລກລິງ 2363 ນາງຖືກ ນາງກໍຖືກ. ກໍຄືຢຸດກິນເຫຼົ້າກິນເບຍພີ່ນ້ອງ ຢ່າພາວກິນ ຢຸດກິນເຫຼົ້າກິນເບຍ ໃຫ້ໄດ້ເຫິງໆ ຊະກ່ອນ ເພາະວ່າຢ້ານສະໝອງແບບວ່າຊ້າເລີຍຫັ້ນເດ້ ຢ້ານລືມ ຫຼົງໆ ເປັນຫຼົງໆ ລືມໆ ເປັນປະສາດເລີຍນີ້ແລ້ວເດ້ ເຮັດຫຍັງກໍຍາກ. ມີເທື່ອໜຶ່ງທີ່ຜິດແຮງ ທີ່ຊ່ວງອັນອຸບັດເຫດໃໝ່ແຫຼະ ບຸນນາຫ້ອຍປັງພໍດີຫັ້ນເດ້. ມື້ນັ້ນໄປກິນນຳເຂົານະ ກິນກໍບໍ່ໄດ້ກິນຫຼາຍດອກ ອີຊີວ່າ ມຶງກິນແຄ່ບໍ່ກີ່ແກ້ວໜຶ່ງ ແຕ່ວ່າມຶງນະໄປແຫຼະ. ໂອ້ຍ ສະໝອງເຮົາບໍ່ໄດ້ດີເນາະ. ເມົາແຫຼະ. ເຫັນບໍ່ ມັນກໍໄປແລ້ວເນາະ. ເຂົາບອກວ່າມາສົ່ງເມົາ ຄືວ່າກິນເອົາລັກ ແຕ່ເກົ່ານະ ກິນລັງສອງລັງກໍບໍ່ໄດ້ເມົາ ໄປກິນນ້ຳປອງເມົາແຫຼະ. ໂອ້ຍ ມັນຂຶ້ນສະໝອງເນາະ ສະໝອງເຮົາຍັງບໍ່ທັນດີ. ສະໝອງນັ້ນແຫຼະ. ໄປກວດນະ ກໍໝໍຜູ້ຢູ່ໃນບ້ານລາວກໍບອກວ່າໃຊ້ເວລາເຫິງກວ່າຊິແບບອັນນັ້ນ ຕ້ອງຊື້ແນວບຳລຸງນ້ຳມັນຕັບປານະ ເນາະ ຕ້ອງໄປຊື້ນ້ຳມັນ ຄືນຳລາວນະ ມັນຂຶ້ນ ໄຄກວ່າເຈົ້າຊິຖ້າໃຫ້ມັນເຫິງນະ ເຫິງກໍແບບຍາກຫັ້ນນະ.